መርሐባ ብኩም ሐይሳም ወሐይሳት መጣብለትና ምን ተለቪዝዮን ኤረትርያ ሰላመቼ ዲብ እቀድም እግል ለሰዓት ለዳለ አኽባር እቀድምኩም። ሰልፍ አርእስ አኽባር። መሕበር ወጠን ሸባብ ወደረሰ ኤረትርያ ወጠንያይ ብድረ ፍክር እግል ልትሐደር ቱ። ዲብ ዐሰብ እብ ሐድ 700,000 ናቅፋ ሐዳይስ አፍሱል መድረሰት ትሸቃ። እግል ምስኩናም ምሔርበት ለትገብእ ሰዳይት ለትትሐመድ ክምተ ተሐበረ። ሩስያ ወአሜሪካ ህድግ ውዘራእ ኻርጅየት ወደያ። ረኢስ ኢራን መቅደረት ድፋዕ ደውለቱ እግል ትደቀብ ለገብእ ጅህድ ክምሰል ልተረድ ሐበረ። ዲብ ቅብለተ እንክር ቺሌ 5.7 ሬክተር አርዐዳይ ምድር ጀረ። ተፋሲል አኽባር። መሕበር ወጠን ሸባብ ወደረሰ ኤረትርያ ዲብ አስመረ ወጠንያይ ብድረ ፍክር እግል ልትሐደር ቱ። ተፋሲል እሊ ከበር እሊ ምን መንሱር ዑስማን። መሕበር ወጠን ሸባብ ወደረሰ ኤረትርያ፣ ፍክር እግል ተጠውር መጅተማዕ እት ሐንቴ ለትብል ስቅራት፣ እብ ደረጀት ወጠን ዲብ ምህዞ ወስናዐት ለረከዘ ብድረ ፍጥር እግል ልትሐደር ክም ተሐበረ። እሊ ለተሐበረ እብ መናሰበት 34ይት ሰነት ዒድ ሕርየት እግል ሊደዩ ስቱት ለሀለ ሰልፋይ በርናምጅ ብድረ ፍክር፣ ቀደም እለ ለአዳለዩ ስታት አግቡይ ፈዓልየት ዝያድ ለለአደምዕ ወፍገሪት ለቡ እግል ልግባእ፣ እት ዮም 17 አፕሪል ዲብ አስመረ መርከዝ ምህዞ ወስናዐት እት ለወደዩ መሕበር ጎማት ቱ። ዲብለ አንፋር መክተብ መርከዚ መሕበር ወሰብ ምህነት ሸባብ ለሻረከው ዲቡ መሕበር ጎማት፣ መስኡለት መታብዐት አቃሊም ሻበት ሄለን አሚነ እት ለቀደመቱ ስታት ዲብ ይማም፣ አግደ ሀደፍ ናይለ ብድራ ሸባብ ዲብ አርወሐቶም፣ አርወሐት መጅተመዖም ለሸቁ ዲቡ መአሰሳት ወለጀረ መሓግዝ፣ ነዋቅስ፣ መታክል ወመሻክል እንደ አሌለው፣ እብ ገበይ ቀላል ሐል ለረክቦ እቡ አፍካር እግል ልጠውሮ ወእግል ልሽቀው እቡ እግል አትናያት ወአትሳጃዕ ክምቱ ሸርሐት። መሻርከት ዲብ ለትቀደመ ውረቅ ህድግ ወአስእለት ሐቆ ለሀድገው ለብድራ እብ ደረጃት እንደ ትካፈለ፣ እግል ኩሉ ክሱት እግል ልግባእ ለትቀደመ አፍካር መሕገዝ መሕበራይ እቅትሳድ መጅተማዕ እግል ልፈትሾ፣ ሐል ለለአመጽኦ ወዲብ ወጠንያይ በራምጅ ዐማር ዶር ለቦም እግል ልግብኦ፣ መደጋጋም ወነጊል አፍካር እግል ልትረፍ፣ መርከዝ ዳታ እግል ልዳለ፣ ክምሰልሁመ ፍገሪት ፍክር ዲብ ዕዉት መሽሩዕ እግል ልትዓደ፣ እብ ለትወቀለ እግል ልትከደም ዲቡ፣ ዲብ መፋሀመት ሕበር በጽሐ። መስኡል መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመድዲን እትለ አስመዐየ ከሊመት፣ እለ እግል ልግባእ ስታት ፋግር እሉ ለህለ ብድረ ፍክር፣ አተላላይ ናይለ መሕበር፣ ሸባብ እብ ለህለ እግሎም መውህበት ወምራድ እግል ልትከምከሞ፣ እግል ልትነዘሞ ወልትናየቶ ለወድዩ ጅህድ ክምቱ እንደ አሸረ፣ ለብድረ ሸባብ ፍክር ለለዓቡ ዲቡ ለቦም ቅድሮታት ፍንቱይ ወአፍረዮት ለጠውሮ እቡ ዕቁር ቅድሮታቶም ለለአሌሉ እቡ መጃል እግል ልግባእ ለቡ ደማን ሸርሐ። አሰይድ ሳልሕ ህግያሁ እብ አተላላይ አግቡይ ብድረ እብ ለከስስ ሐብሬ ዲብ ጀሪደት ኤረትርያ ሐዳስ እብ ተፍሲር እግል ልፍገር ምንማቱ፣ መትባድረት ምን መርከዝ ምህዞ ወስናዐት ለልትመለእ ፎርም እንደ ነስአው አስክ 10 ማዮ ናይ ፍጥር አፍካሮም እግል ልቀድሞ ክም ቀድሮ አፍሀማ። መሕበር ወጠን ሸባብ ወደረሰ ኤረትርያ ምስል መሽተርከት እብ መትዓዋን ምህዞ ሸባብ እግል ለትወቀለ ዐማር እት ሐንቴ ለትብል ስቅራት፣ እት ለሐልፈ ወርሕ ማርስ ካልኣይ ወጠንያይ ዕፌ ወብድራ ምህዞ ወስናዐት ክም ወደ ልትዘከር። ዲብ መዲነት ዐሰብ ዲብ መድረሰት መአንብታይት ደረጀት ሸሂድ አሕመድ ህላል ለጸንሐ መሕገዝ ወጭብ አፍሱል ሐል እግል ልርከብ ወሱክ አፍሱል ትበና። ለሸዐብ ወእዳረት ሙዲርየት ዐሰብ መሕገዝ መዳርስ ሐል እግል ልርከብ እበ ነስአወ መባደረት ለአፍሱል ሐድ 700,000 ናቅፋ ክምሰል ፈግረ እሉ ዲብለ መናሰበት ሸርሐ። እበ ለትነስአት መባደረት ሰለስ ፈስል ሐዲስ ዲበ ልትሸቀ ሰለስ ፈስል ክምሰል ሰና ናይ ዶሉ ሙዲር ሙዲርየት ዐሰብ አሰይድ አብርሃ ኪዳነ ሐበረ። ሓክም እቅሊም ግብለት በሐር ቀያሕ ሰፊር መሐመድ ሰዒድ መንታይ እብ ጀህቱ፣ መጥመጦር አርህዮት መሕገዝ መዳርስ ዲብ አደቃብ ወራታት ደሪስ ወአድረሶት ክምሰልሁመ ፍገሪት ደረሰ ጅህድ ሕበር እግል ልግበእ አትፋቀዳ። ዲብ ዐድና እግል ምሔርበት ምስኩናም ሐርብ ለትገብእ ሰዳይት ሰሉፍ ወፍገሪታ ለተአትናይት ክምሰልታ መስኡል መሕበር ወጠን ምሔርበት ምስኩናም ሐርብ ኤረትርያ አሰይድ ፍሰሀ ተስፋሚካኤል ሐበራ። መሕበር እት ሰነት 1993 ክምሰል ተአሰሰ፣ እግል አንፋሩ ምህነት ጸሪብ ሐጺን፣ ዕጨይ፣ ቴክኖሎጂ ኮምፒውተር፣ ስዋገት መኪነት፣ ድራውሊኮ ወብዕድ ክምሰል አድረሰ ለሐበረ አሰይድ ፍሰሀ፣ መበገስ ለገብእ እግሎም ሰዳይት ግሩሽ እግል ልርከቦ እብ አሳስ ለፈግረ ስታት ህዬኒ እግል ዝያድ 6000 እብ ገበይ ሰሉፍ ሐድ 176 ሚልዮን ናቅፋ ክምሰል ሀበ ወ26 ምእታይት ምኑ ክምሰል አቅበለ አፍሀመ። በርናምጅ አትሐደሮትመ ክፋል ናይላ መሕበር እብ ሰዳይት ሕኩመት ወመሻቂተ አንፋሩ አርወሐቶም እግል ለቅደሮ ለገብእ ጅህድ ክምሰልቱ ለአሸረ አሰይድ ፍሰሐ፣ ለመትበሊስ ሰሉፍ እት ሸፋግ ለትጠወረ ምን ገብእ፣ ለበክት ዲብ ክሎም አንፋር እግል ልብጸሕ ወፍገሪት እግል ለሀብ ክምሰል ቀድር አፍሀመ። አንፋር መሕበር ዲብ ከደማት ዓፍየት ለ70 ምእታይት እብ መሕበር ክምሰል ልትደፈዕ እግሎም እንዴ ሐበረ ህዬ፣ መጥመጦር እሊ እብ ፍንቱይ ሕክምና ዕንታት ወናዙር ምን ቅሩብ እግል ልርከቦ፣ መሕበር ምስል ዲብ ኖርወይ ለህለው አንፋሩ እንዴ ተዓወነ፣ አላት ጥዉር ፈሐስ ወመአሰሳት ናዙር ዲብ አስመረ ክምሰል አዳለ ሐበረ። መሕበር ዲብ ለትፈናተ ድወል ምነ ህለው አንፋሩ ሕሱራም ጀሃት ዲብ ለትፈናተ መሻርዕ ለልውዕል ዝያድ 6.7 ሚልዮን ናቅፈ ሰዳይት ግሩሽ ክምሰል ረክበ ለሐበረ አሰይድ ፍሰሐ፣ አንፋር መሕበር ዓፍየቶም እግል ለልዕቀቦ ለልትነፈዖ እቡ ዐውል 250,000 ዩሮ ጥዉር መራክዝ ጂምናዝዩም ዲብ መዳይን አስመረ፣ ከረን፣ መንደፈረ ወባርንቱ ክምሰል ፈትሐ አከደ። መስኡል ቅስም ተንዚም ወሐብሬ መሕበር አሰይድ መሐመድ ኑር እድሪስ እብ ጀህቱ፣ አንፋር መሕበር እብ ሸዐብ ወሕኩመት ፈድል ለትገብእ እግሎም መራዐየት ዲብ ለሔሰት ሓለት ክምሰል ህለው አከደ። ሐይዋናት መጥመጦርላ ቦም መንፈዐት አስባብ መሻክል ዓፍየት ወብቆት እግል ልግብኦ ሰበት ቀድሮ ወመራዐየት እግል ትግበእ እግሎም ዲብ ፈረዕ ውዛረት ሐርስ እቅሊም ግብለት መስኡል ርዝቅ ሐይዋናት ዶክተር ዑቅባዝጊ ክፍለ ተሐሰበ። ምስል ሚን አደም ዕላቀት ትርድት ለቦም ከልብ ወድሙ ምን መደት ረያም ከድሞ ክምሰል ጸንሐው እብ ገበይ ዕልምየት ዲብ ልትረአየኒ፣ ምስል አዳም ሀለዮቶም ፈረሕ ወአማነት ክምሰል ከልእ እግሎም እንዴ ሐበረ፣ ዲብ ኖሶም ለቦም መትቃራብ ቀሊል ክምሰል ኢኮን ወደሐ። ደሐን ወደማነት ሚን አደም እግል ልትአከድ ለሐይዋናት እብ ዋጅብ እግል ልትመወኖ፣ እብ ነዳፈት እግል ልትጸበጦ፣ ክምሰልሁመ ሕቁቆም ወዋጅቦም እግል ልትመም እግሎም ቡ ለቤለ ዶክተር ዑቅባዝጊ፣ አምዕላይ ሐረከቶም እግል ንታብዕ፣ ኢጠቢዐታይ ሓለት ዶል እንርኤ ዲቦም፣ አስክ ሕክምና ሐይዋናት እግል ንንሰኦም ትፋና። ሐይዋን ሐቆ ተምተምና ነዳፈትና እግል ንዕቀብ ለአትፋቀደ ዶክተር ዑቅባዝጊ፣ ዲብ ሐይዋናት እብ ዓመት ምንላ ምስልና ለነብሮ ከልብ ወድሙ ህዬ እብ ፍንቱይ ለልዐደ ሕማማት ክምሰል ሀለ እንዴ ሐበረ፣ ሕማም መየምየም እብ ደመሚትመ ሰበት ለዐደ፣ ፍድኢት እግል አክላብ ሌጠ እንዴ ኢገብእ እግል ደመሚትመ ለከስስ ክምሰልቱ እንዴ አሸረ፣ ደመሚት ወአክላብ እብ ገበይ ንዝመት ፍድኢት እግል ልንሰኦ ተሐሰበ። መትመዋን ስጋ ጥራይ ክምላ ዲብ ሚን አደም ለለአመጽኡ መሻክል ዓፍየት፣ ደማነቱ ለኢተአከደት ስጋ ዲብ ወድ አዳም ሕማም እግል ለሓልፍ ሰበት ቀድር፣ አክላብና ወደመሚትና ለእንመውሎም ቱ ስጋ ደማነት ወዓፍየት ክምሰል ቡ እግል ንትአከድ ክምሰል ወጅብ ሸርሐ። ዲብ ደንጎባ ዶክተር ዑቅባዝጊ እት ደመሚት ለገብእ መራቀበት ወተማታም፣ መትቃራብ ወተማታም ዲብ ዐመሲ መሻክል ነድእ ጅና ወኢጠቢዐታይ መሻክል እግል ልሰብብ ሰበት ቀድር፣ ምን ደመሚት እግል ሊሪመ ተሐሰበ። እት እቅሊም ዐንሰበ ሙዲርየት ሐልሐል እብ ሸዐብ ወጄሽ ሸዕቢ ወራታት ሕፍዘት ማይ ወትርበት ገብአ ሀላ። ለዲብ እዳረት ደዋይሕ ረሀይ፣ ቀርጸት፣ እንረኩበት፣ መለብሶ፣ ማይ አዋልድ፣ ፈንሸበኩ፣ ገበይ አለቡ ወሐልሐል ገብእ ለሀለ ወራታት አግደ ዲብ ግራህ ሐረስቶት ለረከዛቱ። ሙዲር ለሙዲርየት አሰይድ ግርማጽዮን አብርሃ ለበርናምጅ ምን ወርሕ ጃንዋሪ እንደ አንበታ ሰኒ ለአተላለ ክምሰል ሀላ እንደ ሸርሐ፣ መጥመጦሩ ካሮሮት መዳንን ወአትሳናይ ገበይ ረድምየት ልትሰርገል ክምሰል ሀላ ሐበረ። ቃይድ ብርጌድ ጄሽ ሸዕቢ ህብቴስ ዐዋቴ ወመስኡል ጀብሀት ሸዕብየት እግል ዲሞቅራጥየት ወዐዳለት ዲብለ ሙዲርየት ሳልማን ዑመር እብ ጀሀቶም፣ እት ለሐልፈት ሰነት ዲብ እግረ ሐረስቶት ለገብእ ወራታት ሕፍዘት ማይ ወትርበት ዲብ ዐቦት እተይ ለልትሐመድ ዶር ክምሰል ዐለ እግሉ፣ ወእትለ ሰነት ጎና እብ ለትወቀለት ልትከደም ዲቡ ክምሰል ሀላ ወደሐ። መሻርከት እብ ተረቶም ዶር ወራታት ሕፍዘት ማይ ወትርበት ዲብ ግርሆም እበ ለኦሮት እንክር ዲብ ዳፍዖት መትሸርሻር ትርበት ሄኒ እበ ለኦሮት ጃንብ እብ ፍዕል ሰበት ልትረኤ እብ ሕስር ውቁል ሸቁ ዲቡ ክምሰል ህለው ህዬ ሐበረ። ከሐይሳም መታብለትና ዲብ አክባር ካርጅ እግል ንሕለፍ። ሩስያ ወአሜሪካ ዕላቀተን እግል ለአስንያ ህድግ ውዘራእ ካርጅየት ወደያ። ወዚር ካርጅየት ሩስያ ሰርጌ ላቭሮቭ ወካትብ ቀድያት ካርጅየት አሜሪካ ማርኮ ሩቢዮ፣ እት ዮም 17 አፕሪል ለወደው ህድግ እብ ተለፎን፣ አተላላይ ናይላ ደውለቶም ምን ለሐልፈ ወርሕ ፌብርወሪ ወድያው ለጸንሐ ህድግ ዲፕሎማሲ ክምሰልቱ ሐበረው። እለ ህድግ ሐዲስ እግል እብ ተውሳክ ለገብእ ጀልሳት ውቁላም ሰብ መዝ መጃል ለለአጠፍሕ ክምሰልቱ ህዬ አፍሀመው። አሜሪካ ወሩስያ እተ ለሐልፈው ክልኦት ወርሕ እብ ደረጀት ውቁላም ሰብ መዝ ዲበ ለወደው ሰለስ ህድግ ዱቅሪ ዕላቀተን ክም በዲረ እግል ተአቅብል ዲብ መፋሀመት ክምሰል በጽሐ ልትአመር። እምበል እሊ፣ ዝያድ ሰለስ ሰነት እድውር ለሀለ ሐርብ ዩክሬን እብ ህድግ ሐል እግል ልርከብ እብ ሕበር ክምሰል ከድመ ክም አተፈቀየ ልትሐበር። ዕላቀት ሩስያ ወአሜሪካ እብ ፍንቱይ ሐቆ መትአንባትለ ሐርብ ለትኬለመ እትጃህ ጻብጥ ክምሰል ጸንሐ ተቃሪር ለሐብሮ። ረኢስ ኢራን መስዑድ ፒዜሽኪያን መቅደረት ደውለቱ እግል ልትደቀብ ለገብእ ጅህድ ክምሰል ልተረድ ሐበረ። ረኢስ መስዑድ እሊ ለሐበረ እብ መናሰበት አምዕል ጄሽ ዮም 18 አፕሪል ዲባ ለቀደመዩ ሸርሕ ቱ። ስያደት ኢራን እግል ትትአከድ፣ ዐደድ ፈርያት ጽዋር፣ አግዳየኒ ጠወሮት ሚሳይላት ወጣኢራት ዓይን ክምሰል ልትወሰክመ ወድሐ። ኢራን ትበኒ ለህሌት ጄሽ ጥዉር አምን ደውለቱ ሌጠ እንዴ ኢገብእ፣ እግል ደማን አምን መንጠቀት ዶር ክምሰል ለህለ እግሉመ ወድሐ። እስራኤል እት መንጠቀት ምግባይ ምፍጋር ጸሓይ ትወድዩ ለህሌት መቃወመት ዐስከርየት ኢራን እግል ልምጽአ ምን ለቀድር ፈርሀት እት አደቃብ ዐስከሪ ትትከድም ክምሰል ጸንሐት ልትሸረሕ። ዲብ ቅጣዕ ቀዘ፣ ሱርያ ወሉብናን ህጁማት ወደ ለህሌት እስራኤል፣ ዲብ ኢራንመ እለ ለትሸበህ ምስዳር እግል ትንሰእ ክምሰል ትቀድር እብ ትሉሉይ ዲብ ልትሐበር ጻንሕ ቱ። ማለ 17 አፕሪል ዲብ ቅብለታይ እንክር ቺለ 5.7 ሬክተር አርዓዳይ ምድር ጀራ። እብ ብቆትለ ጠቢዐት ዲብ አርወሐት አዳም ለጀራ ከሳር ምንመ ኢሀላ፣ እት ማል ደማር ክምሰል ጀራ ላኪን ሰብ መዝ ቺለ ሐበረው። ለዲብ 178 ኪሎ ሜትር ቆሪና ምድር ለጀራ ብቆት፣ ዲብ ብዙሕ ድዋራት ቺለ ክምሰል ትሰመዐት ሐበራ። ሰብ መቅደረት ዕልም ምድር ቺለ ሐቆሁመ ለአርዓዳይ ሳድፍ ክምሰል ቀድር እንደ ሐበረው፣ ሸዐብ እግል ልትሐፈዝ ተሐሰበው። ዲብ ሰልፍ ናይለ ሐልፈ ወርሕ ማርስመ፣ ዲብ ቅብለታይ እንክር ቺለ 6.3 ሬክተር አርዓዳይ ጃሪ ክምሰል ዐለ ልትዘከር። ቺለ እብ ብቆት አርዓዳይ ምድር እተ ለተአዛ ጂኦግራፊያዊ ድዋራት ግብለት አሜሪካ ህሌት። ከግድም ሐይሳም ወሐይሳት መተቅብለትና እግል ለሰዓት ለለዳለ አክባር ቀበት ዐድ ወካርጅ ዲብላ ትማም ህሌና። መታብዐትኩም ዲብ ሐምድ አርእስ አክባር እንደ ቀረእኮ እግል እሳራሕ። ማሕበር ወጠን ሸባብ ወደረሰ ኤርትርያ ወጠንያይ ብድራ ፍክር እግል ልትሐደር ቱ። ዲብ ዐሰብ በሐድ 700 አልፍ ናቅፋ ሐዳይስ አፍሱል መድረሰት ሻካ። እግል ምስኩናም ሔርበት ለትገብእ ሰዳይት ለልትሐመድ ዶር ክምቡ ተሐበራ። ሩስያ ወአሜሪካ ህድግ ውዘራእ ካርጅየት ወደያ። ረኢስ ኢራን መቅደረት ድፋዕ ደውለቱ እግል ትደቀብ ለገብእ ጅህድ ክምሰል ልተረድ ሐበራ። ዲብ ቅብለታይ እንክር ቺለ 5.7 ሬክተር አርዓዳይ ምድር ጀራ።